ທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ຄົນເດີ ມາພົບພໍ້ກັບຄູອໍລະດາເຊັ່ນເກົ່າເຊັ່ນເຄີຍ ແລ້ວກະພີ່ໂບຕາມເຄີຍ. ຄັບ ສະບາຍດີ FC ຄູອໍເດີ ສະຫວັດດີຄັບ. ພີ່ໂບ ວັນນີ້ກໍມີຄວາມເຕັມໃຈເນາະ ເຕັມໃຈຢາກນຳສະເໜີໃຫ້ຄູອໍໄດ້ເຫັນ. ຄູອໍເຫັນຂ້າງໜ້າບໍ່? ເຫັນຂ້າງໜ້າບໍ່? ຖ່າຍບໍ່ຜ່ານມານ້ອງກໍບໍ່ເຫັນ ຄືແບບເຫັນ ແລ້ວມັນຈັກຊັ້ນນະຄູອໍ? ນັບບໍ່ລອດລະ ໜຶ່ງ ສອງ ສາມ. ອັນນີ້ນັບກ່ອນສາມຊັ້ນເດ້ ທາງລ່າງຈະເປັນຖະໜົນບາງນາຕຣາດ ຖະໜົນໝາຍເລກ 34 ດ້ານບົນຈະເປັນທາງດ່ວນເດ້ຄູອໍ ທາງດ່ວນບູລະພາວິຖີນະຮະ ບູລະພາກໍຕາເວັນອອກນະ ຈະໄປເຊື່ອມຕໍ່ເສັ້ນທາງອອກໄປທາງຊົນບູລີ ຕາເວັນອອກຂອງປະເທດໄທນະ. ທາງລ່າງເປັນຖະໜົນບາງນານະຮະ ຖະໜົນບາງນາ. ຈະພາຄູອໍລ້ຽວຊ້າຍໄປຊົມຖະໜົນບາງນາ. ນີ້ ຄູອໍເຫັນບໍ່? ເບິ່ງລົດລອຍຟ້ານະ ລອຍຟ້າ ລົດບິນໄດ້ ເຫັນບໍ່? ເຫັນລົດບິນໄດ້ບໍ່? ເຫັນ. ຄູສາວລາວຕະລຶງອີກແລ້ວ ຕະລຶງຈົນເວົ້າບໍ່ອອກເລີຍ. ເວົ້າບໍ່ອອກອີກແລ້ວຄູອໍ. ຄືແບບ ອໍ ຈົນອ້າປາກຄ້າງເລີຍ ແບບບໍ່ຮູ້ຊິເວົ້າແນວໃດກັບຖະໜົນຫົນທາງຢູ່ປະເທດໄທນີ້ ຄືແບບມັນຫຼາຍຊັ້ນແທ້. ແລ້ວເຂົາເຮັດໄດ້ແນວໃດ? ນັ້ນແຫຼະຄືສິ່ງທີ່ສົງໄສ ຄົນລາວຫຼາຍຄົນມາແລ້ວຢາກຈະຖ່າຍຖະໜົນ ຢາກຈະຖ່າຍຖະໜົນ ແລ້ວມີຄຳຖາມບອກວ່າ ແມ່ນ ເພິ່ນເຮັດໄດ້ແນວໃດເນາະ? ແມ່ນ. ແລະສິ່ງທີ່ເຮົາເຫັນນີ້ຄືຂອງຈິງນະ ແລະນີ້ຄືຂອງຈິງ ໄມ່ໃຊ່ວ່າຖະໜົນເສັ້ນນີ້ເສັ້ນດຽວທີ່ເຮົາເຫັນກ່ອນໜ້າທີ່ຄູເຫັນ ຄືຈະມີທາງດ່ວນອອກໄປທາງບາງຂຸນທຽນນະ ກໍລອຍຟ້າອີກ ນີ້ ທາງດ່ວນເນາະ ອັນນີ້ເຂົາເອີ້ນວ່າທາງດ່ວນ ນີ້ທາງດ່ວນນະ ໂອ້ ດ່ວນນີ້ຄືເລັວນະ ຖ້າວ່າພາສາລາວເຮົາກໍວ່າໄວເນາະ ທາງໄວ ທາງໄວ. ນີ້ ຢາກໃຫ້ຄູໄດ້ເຫັນ ບໍ່ງຶດບໍ່ງໍ ຄູອັນນີ້ແຫຼະງຶດງໍ ມາເມືອງໄທນີ້ຄູບໍ່ເບິ່ງຫຍັງ ຊົມຫຍັງ ເບິ່ງແຕ່ຖະໜົນ ເບິ່ງແຕ່ຖະໜົນ ແມ່ນ ຄວາມສະອາດ ບາງຄົນກໍຈະວ່າ ໂອ້ຍ ເບື່ອ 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 ເບິ່ງແຕ່ຖະໜົນ ບາງຄົນວ່າ ຄືເບິ່ງດູເສົານະ ເສົາຖະໜົນຫັ້ນນະ ເສົາອັນເຂົາເຮັດທາງຫັ້ນນະ. ໂອ້ ເສົານີ້ຊ້ຳຊິເຮັດໄດ້ ຄູເອີຍ ເພິ່ນຕ້ອງອອກແບບ ປາດ ຕ້ອງເຈາະເຂັມລົງໄປ ຢູ່ໃນກ້ອງ ຄືວ່າຮູ້ສຶກວ່າມັນຍັງນ້ອຍ ໂອ້ ແຕ່ຕົວຈິງນີ້ໃຫຍ່ອະລັງການ ພາບສົດໆນີ້ເນາະ ພາບເຫັນດ້ວຍຕາເປົ່ານີ້ໃຫຍ່ເນາະ. ແມ່ນ. ໂອ້ ມັນຕ້ອງແສງຢູ່ທາງນີ້ ແສງຍ້ອນນະຄູເນາະ. ແມ່ນ ແຕ່ວ່າຖ່າຍຖະໜົນທາງພຸ້ນ ລົດ ທາງນະ ໜຶ່ງ ສອງ ໜຶ່ງ ທາງນີ້ ສອງ ສຸດຍອດ ສາມ ແມ່ນສີ່ເລນພຸ້ນນະ ແລ້ວກໍຍັງມີທາງເທິງອີກພຸ້ນ ຍັງມີອີກ ລອຍຟ້າ ລອຍຟ້າ ແລ້ວກໍບໍ່ມີແຕ່ເສັ້ນດຽວໄດ໋ ມີສາມເສັ້ນພຸ້ນ ປາດ ແລ້ວກໍລົດ ລົດນີ້ ໂອ້ ຈັ່ງໃດ ຈັ່ງໃດລົດນີ້ ຄືແບບລົດຫຼາຍແທ້ ຫຼາຍບໍ່? ທາງຫຼາຍສ່ຳໃດກໍລົດກໍທັງຫຼາຍ. ບໍ່ແມ່ນ ຄູຕ້ອງໃຊ້ຄຳວ່າຈັ່ງຊີ້ ຂະໜາດປະເທດໄທ ເສັ້ນທາງມາກມາຍມະຫາສານ ເສັ້ນທາງຫຼາຍຂະໜາດນີ້ ເພິ່ນກໍຍັງບໍ່ພໍໃຊ້ ອໍ ເຮົາຕ້ອງເວົ້າຈັ່ງຊີ້ເນາະ ແມ່ນໆ ໂອ້ ເບິ່ງໜຶ່ງ ຂະໜາດລົດຫຼາຍ ເອີ ຂະໜາດຖະໜົນຫຼາຍ ເພິ່ນກໍຍັງບໍ່ພໍໃຊ້ ບາງທີບໍ່ພໍໃຊ້ຈັ່ງໃດ ລົດເພິ່ນຍັງໜາແໜ້ນ. ປາດ ຂ້ອຍລະສະອອນ ຂ້ອຍລະງຶດ ຂ້ອຍລະບໍ່ງຶດຫຍັງ ຂ້ອຍລະບໍ່ສະອອນຫຍັງ ຂ້ອຍລະສະອອນທາງຢູ່ເດີ ຕອນນີ້ໃນຂະນະນີ້ເດີ ທາງນະຄືແບບລົດກໍຫຼາຍຢູ່ເດ້ອ້າຍ ລົດຫຼາຍ ແຕ່ບໍ່ເຫັນຂະຫຍະ ໄງ ອີກແລ້ວ ອີກແລ້ວ ສິ່ງທີ່ແບບຢາກເວົ້າ ຢາກເວົ້າຕະຫຼອດ ຂະຫຍະ ແມ່ນບໍ່? ບໍ່ມີຂີ້ເຫຍື້ອເລີຍ ສະອາດ ຢູ່ ສະອາດງາມຕາ ແມ່ນ ນີ້ແຫຼະປະເທດໄທຄູເອີຍ ປາດ ທາງ ໜຶ່ງຊັ້ນ ສອງຊັ້ນ ສາມຊັ້ນ ພຸ້ນເບິ່ງເສົາທາງນີ້ນະ ເປັນຈັ່ງໃດຄູ? ປາດ ຖ້າເຮັດເຮືອນໄດ້ເສົາໜຶ່ງ ໄດ້ຫຼັງໜຶ່ງແລ້ວອ້າຍ. ໂອ້ ໜຶ່ງ ສອງ ສາມ ໂອ້ ໄດ້ຫຼັງໜຶ່ງ ຫຼັງບັກໃຫຍ່ພຸ້ນແຫຼະ. ອ້າ ພຸ້ນແລ້ວ ເລື່ອງຈິງແລ້ວ ຄູນະ. ແມ່ນ ເປັນເລື່ອງຈິງເລີຍແລ້ວ ເສົານະ. ຢູ່ບ້ານໂຄນເຮັດເຮືອນໄດ້ເປັນຫຼັງພຸ້ນແຫຼະ ເສົານີ້. ຄລິບກ່ອນໜ້າພາຄູໄປຊົມທາງຖະໜົນລອຍຟ້ານະ ແລ້ວວັນນີ້ເຮົາກໍມາຊົມຖະໜົນອີກ. ແມ່ນ ຊຶ່ງຄູອາດຈະເຫັນໄດ້ຫຼາຍຢ່າງນະ ຖ້າຄູໄດ້ມີເວລາໄດ້ຢູ່ປະເທດໄທ ຕ້ອງໃຊ້ເວລານະຄູ ເພາະ ະວ່າປະເທດໄທນະ ຂະໜາດກຸງເທບເນີ້ຍ ທ່ຽວທັງປີກໍໄມ່ມີໝົດ ສະຖານທີ່ທ່ອງທ່ຽວກຸງເທບອະ. ເພາະວ່າທ່ຽວນີ້ຕ້ອງເຜື່ອເວລາເຍີະໆ ຖ້າມາວັນສອງວັນ ສາມວັນ ສີ່ວັນ ຫ້າວັນ ອາທິດໜຶ່ງ ເດືອນໜຶ່ງນະ ຍັງໄງກໍທ່ຽວໄມ່ໝົດ. ເຫັນຍົນ ທັງຍົນ ທັງລົດໄຟຟ້າ ແລະ ໃຕ້ດິນ ລອຍຟ້າ ແລ້ວກໍອັນນີ້ເຂົາເອີ້ນວ່າ ໃສ? ເທິງຖະໜົນພຸ້ນ ຍົນເທິງຟ້າພຸ້ນ. ໂອ້ໂຫ ສຸດຍອດເລີຍເນາະ ສະດວກສະບາຍ. ຈະເດີນທາງໃສ ແລ້ວແຕ່ເຮົາເນາະ ເລືອກເສັ້ນທາງທີ່ເຮົາໃກ້ ເລືອກນະຮະ ຈະໄປຈັງຫວັດນີ້ ແຕ່ມີຫຼາຍເສັ້ນທາງທີ່ຈະໄປໄດ້ປະເທດໄທນະ ຄູອໍນະ. ໂດຍ ຕາເວັນ ຖ່າຍຄລິບ ຕາເວັນມັນຢູ່ຝັ່ງນີ້ຊະ ມັນຍ້ອນແສງ ບໍ່ຄ່ອຍເຫັນແຈ້ງ. ເອີ ບໍ່ຄ່ອຍແຈ້ງ ມັນກໍເລີຍບໍ່ຢາກໄປຖ່າຍ. ແມ່ນ ມັນຈະມີໝົດ ແຕ່ວ່າຖະໜົນຫົນທາງນີ້ຄືແບບອະລັງການ ຢາກໃຫ້ທຸກຄົນໄດ້ເຫັນຫັ້ນນະ ແຕ່ວ່າມັນຍ້ອນແສງ ດຽວຄ່ອຍໄປອັບເດດຕອນໃໝ່. ປາດໂທ້ ຖະໜົນຫົນທາງ ເປັນຈັ່ງໃດ ຄືວ່າເປັນແນວໃດ? ຄື ເປັນຫຼັງຄາເລີຍເດ້ຖະໜົນນີ້. ຮະ ໜ້າທຶ່ງ ຝົນຕົກບໍ່ປຽກ ແດດອອກບໍ່ຮ້ອນເດ້ຄູອໍ. ແມ່ນ ໂອ້ໂຫ ປາດ ນີ້ຄືຖະໜົນເດ້ເນີ້ຍ ນີ້ຄືຖະໜົນເທບພະລັດ ຖະໜົນເລກ 34 ດ້ານບົນເປັນຖະໜົນບູລະພາວິຖີ ທາງດ່ວນມຸ່ງໜ້າໄປທາງບາງນາ. ທາງບາງນາໂລດ. ແມ່ນແລ້ວຄູອໍ ເຂົ້າໄປກຸງເທບມະຫານະຄອນ ເຊື່ອມຕໍ່ທາງດ່ວນນະ ສະເຫຼີມມະຫານະຄອນນະຄູອໍນະ ແລ້ວກໍຜ່ານກຸງເທບໄປລົງວິພາວະດີລັງສິດນະ ເປັນເສັ້ນທາງທີ່ເຊື່ອມຕໍ່ອອກໄປນະວະນະຄອນ ອອກໄປທາງສະລະບູລີໄດ້ເດ້ຄູອໍ. ສະລະບູລີອອກໄປທາງຖະໜົນເລກ 2 ໄປທາງພາກອີສານແດ່ ໄປທາງເໜືອກໍໄດ້ເດ້. ໂອ້ໂຫ ເບິ່ງ ນີ້ ທາງດ່ວນ ຖະໜົນ ອັນເຂົາເອີ້ນອັນ ຖະໜົນເຂົ້າປຸ້ນຕິນີ້ຫະ. ຍັງບໍ່ທັນຮອດ ຖະໜົນເຂົ້າປຸ້ນຍັງບໍ່ທັນຮອດ. ປາດ ຄືມັນຫຼາຍສາຍຫຼາຍເສັ້ນແທ້ອ້າຍ. ຊິພາຄູອໍມາເບິ່ງຖະໜົນເຂົ້າປຸ້ນ ຢາກເຫັນຖະໜົນເຂົ້າປຸ້ນບໍ່ຄູອໍ? ຢາກເຫັນ ຢາກເຫັນ. ໄປໆ ຊິພາຄູອໍໄປເບິ່ງຖະໜົນເຂົ້າປຸ້ນມື້ນີ້ພີ່ນ້ອງເອີຍ. ປາດ ຄັ້ງແລກຂອງຊີວິດຄູອໍສາວລາວ. ປາດ ຖະໜົນ ເສັ້ນທາງ ເປັນແນວໃດ? ອຶ້ງ ຊຶ່ງມີຫຼາຍໆຄົນນະ ໜ້າທຶ່ງ ຫຼາຍຄົນທີ່ມາຈາກຝັ່ງລາວ ບໍ່ວ່າຊິເປັນໜຸ່ມເປັນສາວ ສິ່ງທີ່ທຶ່ງ ສິ່ງທີ່ຕະລຶງ ສິ່ງທີ່ງຶດ ສິ່ງທີ່ງໍ້ ຄືຖະໜົນ. ງຶດງໍ້ ອັນດັບແລກເລີຍ ບໍ່ເຊື່ອກໍລອງຖາມເດ້. ຈັກແລ້ວຄົນອື່ນນະ ບາງຄົນຊິແບບທ່າໃຫຍ່ ໂອ້ຍ ບໍ່ງຶດບໍ່ງໍ້ ໂອ້ຍ ຂ້ອຍບໍ່ເຊື່ອດອກຄູອໍ. ນີ້ ຂ້ອຍຍັງຕະລຶງ. ໂອ້ ອັນນີ້ຕະລຶງ ຕະລຶງຖະໜົນ. ແນວນີ້ຫັ້ນຝົນຕົກກໍບໍ່ຢ້ານປຽກ. ແມ່ນໆໆໆ ແດດກໍບໍ່ຢ້ານຮ້ອນ. ສຸດຍອດ ສຸດຍອດດອກຄູ ສຸດຍອດບໍ່? ສຸດຍອດເລີຍ ປະເທດໄທ. ມີນ້ອງພານ້ອງມາເບິ່ງເດີ ມີຫຼານພາຫຼານມາເບິ່ງ. ໂອ້ຍ ຢ່າເວົ້າ ມື້ໜຶ່ງເຂົາໄດ້ຍິນ ເຂົາຊິວ່າ ໂອ້ ບໍ່ພາໄປເດ້ ມື້ນັ້ນລິງໆຈົນຄຽດ. ເອົ້າ ເປັນຫຍັງຄືບໍ່ພາມາເດ້? ເປັນຫຍັງເພິ່ນຄືຍັງຢາກມາ ຄູອໍຖາມແດ່ນະ ຢາກມາໄທນະ. ເຂົາເຫັນຄລິບ ເພາະວ່າມາແຕ່ລະເທື່ອເນາະ ພໍ່ຈະຖ່າຍຄລິບ ພໍ່ແມ່ເຫັນ ນ້ອງຊາຍ ນ້ອງສາວ ຍາດຕິພີ່ນ້ອງ ຫຼານໆເຫັນ ຢາກມາ ຢາກມາ ຢາກເຫັນ. ເອົາ ເປັນຫຍັງຄືບໍ່ພາມາຊັ້ນ? ໂອ້ ງົບບໍ່ພໍ. ໂອ້ໂຫ ພໍເອົາຕົວເອງຍັງບໍ່ລອດ. ໂອ້ໂຫ ຢາກພາເຂົາໄປສຸດ ແຕ່ວ່າຖ້າມີໂອກາດ ມີໂອກາດແລ້ວຄ່ອຍພາມາ ເນາະ ຄູເນາະ. ມີແຕ່ບອກໃຈເຂົາເຈົ້າ ໃຫ້ຮຽນ ໃຫ້ຕັ້ງໃຈຮຽນ ໃຫ້ເຂົາມີກຳລັງໃຈ ມາຖ່າຍແລ້ວໃຫ້ເຂົາເຫັນ ໃຫ້ເປັນແຮງບັນດານໃຈ ໃຫ້ລູກໆຫຼານໆ ຊິໄດ້ມີກຳລັງໃຈຮຽນ ແລະ ຊິໄດ້ມາທ່ຽວ ແບບຄືປ້າອໍເນາະ ຄືຫຼານສາວຂອງຄູອໍນີ້ ມື້ນັ້ນຄຽດໃຫ້ຄູອໍວ່າ ໂອ້ ຄືບໍ່ພາຫຼານມາແດ່ ບໍ່ລົມນຳ. ອີ່ແມ່ໂທມາວ່າ ໜູ ຫຼານຄຽດ ໂອ້ ໄປທ່ຽວບໍ່ພາຫຼານໄປແດ່. ໂອ້ ໂອ້ ຫຼານຍັງບໍ່ມີເອກະສານ ແລ້ວກໍຢາກໃຫ້ຫຼານຫັ້ນ ແບບມີແຮງບັນດານໃຈ ແລ້ວກໍແບບເຮັດ ແບບ ເຂົາເອີ້ນວ່າຈັ່ງໃດ ຢາກໃຫ້ຕັ້ງໃຈ ເຂົາເອີ້ນວ່າ ເໝືອນວ່າຖ້າຢາກມາ ຊິພາມາ ແຕ່ຕ້ອງຕັ້ງໃຈຮຽນ. ແມ່ນ ໃຫ້ໄດ້ຜົນການຮຽນດີໆ. ແມ່ນ ກໍເລີຍມີແຮງກະຕຸ້ນວ່າ ເອີຍ ຕ້ອງຮຽນໃຫ້ໄດ້ ເພື່ອ ແມ່ນ ປ້າ ຫຼືວ່າຄູຈະພາຫຼານໆມາ. ແມ່ນ ສັນຍາ ຖ້າວ່າປ້າບໍ່ສາມາດພາມາ ແຕ່ວ່າໝົດ ມື້ໃດມື້ໜຶ່ງທີ່ຫຼານຮຽນຈົບ ຫຼານມີເງິນ ຫຼານຈະມາຮຽນ ມາເບິ່ງມາທ່ຽວແບບວ່າໄດ້ນະ. ໂອ້ ນີ້ແຫຼະ ຈັ່ງຊັ້ນ ຈັ່ງຊັ້ນ. ແມ່ນ ຈຶ່ງຖ່າຍຄລິບ ຢາກຖ່າຍບ່ອນໃດກໍຢາກຖ່າຍທຸກຈຸດທຸກບ່ອນ ແລ້ວກໍໃຫ້ຄົນທາງບ້ານໄດ້ເຫັນນຳ. ຈັ່ງຊັ້ນເນາະ. ແມ່ນ. ໂອ້ ຍ້ອນແສງອ້າຍ. ໂອ້ ເສຍດາຍ ເສຍດາຍເນາະ. ຕົງນີ້ຖະໜົນສາຍເຂົ້າປຸ້ນ. ວ້າ ໄດ້ຕໍ່ກັນ ແລ້ວມັນຈຸກັນສອງເສັ້ນສາມເສັ້ນ. ທາງບົນກໍຈະເປັນຈຸດດ່ານເກັບເງິນ. ອໍ ເຂົາເອີ້ນວ່າບ່ອນເກັບເງິນບໍ່ຫັ້ນ? ແມ່ນ. ຄວາມສະດວກສະບາຍ ຄວາມຈະເລີນ ພັດທະນາ ກ້າວໄກ ຈະເລີນຮຸ່ງເຮືອງ ຮຸ່ງເຮືອງ ປະເທດໄທ ນີ້ແຫຼະປະເທດໄທ. ທຸກຄົນ ຍ້ອນແສງ ດຽວຈະພາ ພີ່ໂບຈະພາຄູອໍໄປຖ່າຍເບິ່ງຖະໜົນ ເສັ້ນເຂົ້າປຸ້ນ ເສັ້ນເຂົ້າ ປຸ້ນ. ໂອ້ ຕື່ນເຕັ້ນ ແຕ່ກ່ອນຊິຮອດທາງໜ້າກໍມີ ຕ້ອງຖ່າຍ ຕື່ນເຕັ້ນເດ້ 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 ເສັ້ນຖະໜົນເສັ້ນເຂົ້າປຸ້ນ. ແມ່ນ. ຕາມສັນຍາ ຄັ້ງແລກໃນຊີວິດ ຕາມສັນຍາຕ້ອງພາຄູອໍໄປໃຫ້ໄດ້ນະ. ຄລິບໜ້າກ່ອນ ຄລິບໜ້າກ່ອນ ຄລິບນີ້ຍາວ. ດຽວຝາກທຸກຄົນກົດຕິດຕາມຊ່ອງຂອງຄູອໍລະດາ ແລ້ວກໍຊ່ອງ ບ່າວໂບ້ນະຮະ ໂຊລາເຊລແຄນລາວ ແຄນລາວເນາະ. ໃຫ້ກຳລັງໃຈພວກເຮົາໂດຍການບໍ່ຂ້າມໂຄສະນາ ບໍ່ຂ້າມໂຄສະນາເດີພີ່ນ້ອງເດີ. ໂອ້ຍ ສະບາຍດີ ພົບກັນຄລິບໜ້າ ສະຫວັດດີຄັບ ສະບາຍດີ ບາຍ. ດຽວຕື່ນເຕັ້ນແທ້ເດ້ ຕື່ນເຕັ້ນ.